ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር እለ ሰዓት ለአቀርእ እግልኩም ስሌማን መሐመድ ሳዕድ አና። ከዚ እብ ዐቢ አርእሱ እግል አንብት። ዲብ አሜሪካ፣ አውሮፓ፣ አፍሪቃ ወምግባይ ምፍጋር ጸሓይ ለነብሮ መዋጥኒን አምዕል ሹሀዳ እብ ሕሽመት ትዘከረው። ዲብ ምዴርያት ፎሮ ወደቀምሐሬ እብ መናሰበት 20 ጁን አምዕል ሹሀዳ እግል ሕጉዛት ዓኢላት ሹሀዳ ሰዳይት ማል ገብአት። ዲብ እዳረት ደዋዬሕ ደጋጉሎ ምዴርየት ሰንዓፌ ናይ መደርሲን ድራሰት ተዋብ ንህብ ተሀየበ። ዴሽ እስራኤል እት ዮም 21 ወ22 ጁን ዲብ ቃዛ እብለ ወደዩ ህጁማት ሰብዓ አብርያእ ከም ትቀተለው ተሐበራ። ሕኩመት ኔጀር እብ ሸሪካት ፈረንሳ ገብእ ለጸንሐ ወራታት ተዕዲን ወታያን ዩራኒየም አብጠረት። ቻይና ወፈረንሳ ዲብ ብሑስ ፈዳእ ለትከድም ሳተላይት ለረፍዐት መርከብ ክም ነድአያ ተሐበራ። ተፋሲል አክባር። ዲብ አሜሪካ፣ አውሮጳ፣ አፍሪቃ ወምግባይ ምፍጋር ጸሓይ ለነብሮ መዋጥኒን ጀላብ ሸዐብ ወወጠን አርወሐቶም ለአሰበለው ሹሀዳ ኤሪትርያ እብ ሕሽመት ትዘከረው። ተፋሲል እሊ ከበር ምን መንሱር ዑስማን ታብዑ። እብ አሳስ እሊ፣ ኤሪትርይን ስካን ዝያድ 30 መዲነት ጀርመን፣ ቦስተን፣ ማሳቹስተስ ወድዋራ፣ አሜሪካ፣ ጁባ፣ አዊል፣ ባንቲዩ፣ ኒሞሌ ወያምቢዮ፣ ጅምሁርየት ግብለት ሶዳን፣ ጆሃንስበርግ፣ ግብለት አፍሪቅያ፣ ዱበይ፣ ኢማራት፣ ዋሽንግተን፣ ሲያትል፣ አሜሪካ፣ ለንደን፣ ስኮትላንድ፣ ማንቸስተር፣ በርሚንግሃም፣ ሊድስ፣ ሸፊልድ፣ ሌስተር ሲቲ፣ ኒውካስል፣ ሊቨርፑል፣ ኖቲንግሃም፣ ኮቨንትሪ፣ ብሪስቶል፣ ካርዲፍ፣ ዌክፊልድ፣ ሚድልስብሮ፣ ሳውዝሃምፕተን ወኒልቶን ካይነስ ብሪጣንያ፣ ክምሰልሁመ መዳይን ድወል ስካንዲኔቭያ ዲብላ ነዘመው በራምጅ ዝክረት እማነት ሹሀዳ እግል ለአትምሞ ገለዶም ጀደደው። ለበራምጅ ዝክረት ሸምዓት አብርሆት፣ ሄራር እብ እገር፣ ክርየት ዕንቦባ ወለትፈናታ በራምጅ ዕፌ ዓዳት ለከምከመ ዐለ። ኤሪትርይን ስካን ቦስተን፣ ማሳቹስተስ ወድዋራ እት ለወደዉ በርናምጅ ዝክረት፣ ዓኢለት ሹሀዳ እግል ስድየት ዝያድ 22,000 ዶላር ልትበረዖ እት ህለው፣ ዲብ ጆሃንስበርግ ወድዋራ ግብለት አፍሪቅያ ለነብሮ ህዬ፣ 25,500 ራንድ እንደ ትበረዐው፣ 35,500 ራንድ ገለድ ክም በይአው፣ ወሐምስ ዓኢለት ሹሀዳ እግል ልርፍዖ መስኡልየት ክም ነስአው ለበጽሔና ከበር አፍሀማ። እሊ እበ ሸብህ፣ ዲብ መዲነት ስቶክሆልም ስዊድን ለነብሮ ኤሪትርይን ክም አተላላይ ናይላ እት ክል ሰነት ለለአተሙሙ ገለድ እግል ራዐየት ዓኢለት ሹሀዳእ ለልውዕል ዝያድ 60,000 ክሮነር ስዊድን ትበረዐው። ነሐምደኪ መንሱር ዑስማን። ዲብ ምዴርየት ለጎ ዐንሰባ እግል ዝክረት 20 ጁን ሸቃላ ሕኩመት ለአትፋገረው 89,000 ናቅፋ እግል ዓኢላት ሹሀዳእ አትካፈላ። ለምን ሸህር ማህየቶም ለአትጀመዐት ግሩሽ እብ እዳረት ደዋይሖም ለትሌለያ ሕጉዛት ዓኢላት ሹሀዳእ ከም ትካፈለት ምዲር ምዴርየት ለጎ ዐንሰባ አሰይድ አብርሃም ሐጎስ ሐበራ። እሊ ክእነ ዲብ እንቱ፣ ስካን እዳራት ደዋይሕ ሊባን 27,500 ናቅፋ፣ ስካን እዳረት ደዋይሕ ደቂ ሸሓይ 7,500 ናቅፋ፣ ስካን እዳረት ደዋይሕ መቀርካ ህዬ 10,000 ናቅፋ እንዴ አትፋገረው እግል ዓኢላት ሹሀዳእ ካፈለው። እሊ እባ ሸቢህ ሸባባት ሸቃላ መአሰሳት ሕኩመት ወሰብ አርዛቃት ምዴርየት ናቅፋ፣ እግል ዝክረት 20 ጁን አምዕል ሹሀዳእ እትለ ገብአ እብ ወራታት ኬዋ ለአተላ በርናምጅ ዝክረት 81,000 ናቅፋ እግል ዓኢላት ሹሀዳእ ክም አትፋገረው ወኪል ኤሬና ሐበራ። ዲብ ምዴርያት ፎሮ ወደቀምሐሬ እብ መናሰበት ዝክረት 20 ጁን አምዕል ሹሀዳእ ኤሪትርያ ዝያድ 800,000 ናቅፋ ሰዳይት እግል ዓኢላት ሹሀዳእ ገብአት። እብ አሳስላ በጽሐና ከበር፣ ዲብ ምዴርየት ፎሮ ሸቃለ ሕኩመት ወጀብሀት ወመሓብር ወጠን አቅሊም ቅብለት በሐር ቀያሕ ወምዴርየት ለአትፋገረው 114,000 ናቅፋ እግል ሕጉዛት ዓኢላት ሹሀዳእ ተሄባ። እት ዮም 19 ጁን እትላ ገብአት ዓደት መመቅርሓይ ሽቁል ናይላ ምዴርየት አሰይድ ፍስሃዬ ገብሬ ሐዋርያት እትላ አስመዐያ ከሊመት፣ ለሸቃላ ለነሰአዋ መባደረት እንዴ ሐመዳ፣ እላ ምስዳር ሰኔት ምን ሰነት 2019 ከም ሰዋልፍ እንዴ ሳብቀት እብ ጅንስ ወብዝሐ እት ወስክ ሰበት መጽአት ለለአትሐብን ክምታ ሸርሐ። እሊ ክእነ ዲብ እንቱ፣ መክተብ ዐመል ወመንገፎ እጅትማዕየት ምዴርየት ፎሮ፣ ምን ኩለን እዳራት ደዋይሕ ለትፋገረያ ሬፈዐት የታይም፣ ምስኩናም ወአደገልል ለብዲበን 35 ዓኢላት ከም ኩል ምነን እብ ዐውል 10,000 ነቅፋ እብ ንዋይ አትሐደራ። እብ ጀሀት ብዕደት፣ ሸቃለ ሕኩመት ዲብ ምዴርየት ደቀምሐሬ ምን ማህየቶም ለአትፋገረዉ 124,980 ነቅፋ ዲብ 18 እዳራት ደዋይሕ ለነብረ ዓኢላት ሹሀዳ ተህየባ። እምበል እሊ፣ ስካን ኩለን እዳራት ደዋይሕ ለምዴርየት 200,392 ነቅፋ እግል ሕጉዛት ዓኢላት ሹሀዳ ሰዳይት ወደው። ከምሰልሁመ ዲብ እዳረት ደዋይሕ ማይ ወርቂ ሰለስ ሰብ ውዳይ ስን ላቶም መዋጥኒን እግል 65 እማት፣ ዲብ እዳረት ዳሕየት ሀዳሙ ህዬ እግል ስዕ እማት አልበሰው። ዲብ አቅሊም ግብለት በሐር ቀያሕ ህዬ ሐድ 700 ስጁላም አንፋር ለህለው እግሉ መትነዛም ሸባባት ሸቃላ 120,000 ነቅፋ ሰዳይት ግሩሽ እግል ዓኢላት ሹሀዳ ከም ወዳ ወኪል ኤሬና ሐበራ። ዲብ ምዴርየት ስነይ እብ መዓወነት መሕበር ወጠን ሸባባት ወደረሰ ኤረትርያ ወጌት ለልትበህል ናይ ብሕታ መርከዝ ተእሂል ኮምፒተር እብ ምህነት ደርሶ ለጸንሐው 17 አዋልድ አንሳት ለብዲቦም 27 አጀኒት ሹሀዳእ ደሐረው። ለእግል መደት ሰለስ ወሬሕ እብለሃ ለትሀየባ ድሩስ ሰልፋይ ድሩስ ኮምፒተር፣ ይቡስ ወምትሐርክ ስወር፣ ከምሰልሁመ ግራፊክስ ለከምከመ ከምቱ፣ መስኡል መክተብ መሕበር ወጠን ሸባባት ወደረሰ ኤረትርያ አሰይድ መለስ ገብራይ ሐበራ። በዐል ጌት ተእሂል ኮምፒተር ሻብ ደበሳይ መልኬ እብ ጀህቱ፣ ለበርናምጅ አጀኒት ሹሀዳ ወብዕዳም ሕጉዛም ጀሃት እብ ሰበብ መሕገዝ እቅትሳድ ምንላ ድሩስ እግል ኢልትረፎ ለትበገሰ ከምቱ እንዴ ሸርሐ፣ ለደረሰ ለአርአው ሕስር ሐመዳ። ለመአሰሰት ቀደም እላመ እግል አርበዓ አጀኒት ሹሀዳ እሊ ለሸቤህ ድሩስ ሃይበት ክም ዐለት ወሳይቀ ወዴሕ። ዲብ እዳረት ደዋይሕ ጎግሎ ምዴርየት ሰንዓፌ እግል መደት 10 ምዕል እብ ፍዕል ወነዘር ለተላ ናይ መደርሲን ድራሰት ተዋብ ንህብ ታየባ። ለእብ መሕበር ወጠን አዋልድ አንሳት ኤረትርያ ለትነዘመ ተእሂል ጅንስ ንህብ ወገበይ እዳረቶም፣ መናፍዕት ወአብካት ቀፎ ሰሙይ ወናይ ለመድ ቀፎ፣ ከምሰልሁመ አግቡይ መዳፍዐት አባይ ንህብ ወአብሰራት አትፋራይ ዕሽል ንህብ ለከምከመ ዐለ። መስኡለት መሕበር ወጠን አዋልድ አንሳት ኤረትርያ ዲብላ ምዴርየት አሰይዳ አፍረሕ ዐሊ ዲብላ ሀበታ ሐብሬ፣ ደረሳ ካፊ አምር እንዴ ተዐንደቀው ዲብ ድዋሮም ለሀለ አርዛቃት ዲብ መንፈዐቶም እግል ለአውዕሉ ለአመመ ከምቱ እንዴ ሐበረት፣ ክል ምኖም መትበገሲ ለገብእ እግሎም አላት ከም ተህየበዮም አትአመረት። ለተእሂል አርዛቃት ለድዋር ወለድዋር ዲብ አትፈራይ ንህብ ለናስብ እብ ግብአቱ ዲብ ወግም ለአታ ክም ዐላ ለሐበራ ምዲር ምዴርየት ሰንዓፌ አሰይድ እድሪስ ዐሊ ሽኮር፣ ለደረሳ ለረክበው ድሩስ ዲብ ፍዕል እንዴ አውዐለው እግል ብዕዳም መሰል ሰኔት እግል ልግብኦ አትፋቀዳ። ለተእሂል ዲብ ሐያቶም ሰኒ ሴድያይ ሰበት ቱ፣ እብ ምራድ ውቁል ክም አትመመው ለሐበረው ደረሳ፣ ፈድለ ተሀይበዮም በክት ሐመደው። ምተቅብለትነ ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐበ ብኩም እብ ድግማን። ዴሽ እስራኤል እት ዮም 21 ወ22 ጁን አብርያ ዲብላ ሰክነው ዲቡ ድዋራት ቃዛ እብላ ወደዩ ህጁም ምን ልውሕዶ 70 አብርያእ ከም ትቀተለው ተሐበራ። እት ዮም 22 ጁን ዴሽ እስራኤል ዲብ መዲነት ቃዛ እብላ ወደዩ ህጁም ምን ልውሕዶ 42 ፈለስጢኒን፣ እት ዮም 21 ጁን ዲብ አጥራፍ ሙዳቅ ጸሓይ ረፋሕ ዲብላ ሀላ አልመዋሲ እቡ ለልትአመር ድዋራት እብላ ወደዩ ናይ ደባባት ህጁም ህዬ 25 አብርያእ ከም ትቀተለው ተቃሪር ሐበረው። ዲብ ክልኢቱ ለህጁም ዐስሮታት ከም ጃርሐው ለሐበረው ሰብ መዝ ዓፍየት ቃዛ፣ ዐደድ ማይታም እግል ሊዚድ ከም ቀድር ጌመመው። ዴሽ እስራኤል እትለን ሰለስ አምዕል ህጁማቱ እድቁቡ ክም ሀላ ለሐበረው ተቃሪር፣ ስካን ዲብ ብዕድ ክፋል ናይላ ቅጣዕ እግል ልገዐዞ ቅሱባም ክም ሀለው ሐበረው። ህጁማት እስራኤል እብ ለተረዳ እትጅሁ ለአተላሌ ክም ሀላ፣ መጅልስ አምን መነዘመት ምጅልስ ቅራን ሻፍግ አብጠሮት ዘብጥ እግል ልግባእ ቀራር ሐቆ ለሓለፋቱ። ምን ዮም 7 ኦክቶበር ሰነት 2023 እብ ህጁማት እስራኤል ዲብ ቅጣዕ ቃዛ ለትቀተለው ፈለስጢንይን እብ ዓመት ዐደዶም ዝያድ 37,550 ባጽሕ ሀላ። ዲብ ብዕድ ከበር ሐቆ ንትዐዴ ህዬ፣ ሕኩመት ኔጀር እብ ሸሪካት ፈረንሳ ገብእ ለጸንሐ ወራታት ተዕዲን ወታያን እብ ዓመት ናይ ዩራንየም ህዬ አግዳ አብጠረቱ። እብሊ ናይ ሕኩመት ኔጀር ቀራር፣ ዲብ ዐለም እብ አውለውየት ምንላ ልትሸርሓ ሸሪካት ተዕዲን ዩራንየም ላታ ሸሪከት ፈረንሳ ኡራኖ ወራታታ ባጥር ህላ። ሕኩመት ኔጀር ለሸሪከት ለዋጅብ አንዝመት እንዴ አትመመት፣ እት ቀበት ሰነት ሽቅላ የአንበተት ምን ገብእ፣ ዲብ ቅብለት ኔጀር ለተህየበያ በክት ሽቅል ክም ተአበጥሩ ዲብ ተሐዝር ጸንሐት ተ። ፈረንሳ ዲብላ ደውለት ፍሩር ለጸንሐ ዝያድ 1500 ዴሻ፣ እት ዮም 22 ዲሰምበር 2023 እብ ቀራር ሕኩመት ለደውለት ሐቆለ ፈግራ፣ እት ዮም 2 ጀንዋሪ ሰነት 2024 ሰፋረታ ዲብ መዲነት ኒያሚ ኔጀር ከም ደብአታ ልትዘከር። ቻይና ወፈረንሳ እንዴ ትሳደያ ለጠወረያሃ ዲብ ብሑስ ፈዳእ ለትከድም ሳተላይት ለረፍዐት መርከብ ዮም 22 ጁን እብ ዐውቴ ክም ነድአያ ተሐበራ። እለ 930 ኪሎ ግራም ከባዴ ላባ ሳተላይት ክልኤ እብ ፈረንሳ ክልኤ ህዬ እብ ቻይና ለጠወራ አላት እንዴ ረፍዐት ምን ግብለታይ ምውዳቅ ጸሓይ ቻይና ከም ትበገሰት ተሐበራ። ለሳተላይት ዲብ ብሑስ ከዋክብ ዐባዪ ከም ትከድም ሰብ መዝ ክልኢተን ለደውለት ሐበረው። መዓወነት ክልኢተን ለደውለት ተረት ሽቁል ሕበር ዲብላ መጃል ለልርኤ ካምቱ ለሰብ መዝ ወድሐው። ቻይና ዲብ ብሑስ ፈዳእ መትቀዳም ሰኒ ተርኤ ክም ህሌት ለልሐብሮ ተቃሪር፣ ምን ድወል ኦሮጳ ወኤስያ ምሽተርከት ትስሕብ ክም ህሌት ለሐብሮ። ቻይና ምስል ብራዚል፣ ምስር ወታይላንድ ለብዲበን ድወል እብ መትዓዋን ዲብ ጠወሮት እድ ወንዳት ሳተላይት ትከድም ከም ህሌት ልትሐበር። ምተቅብለትነ አክባር ቀደም አተምም፣ አርእስ አክባር እግል እድገም እግልኩም። ዲብ አሜሪካ፣ አውሮፓ፣ አፍሪቃ ወምግባይ ምፍጋር ጸሓይ ለነብሮ መዋጥኒን አምዕል ሸዋህዳ እብ ሕሽመት ዘከረው። ዲብ ምዴርያት ፎሮ ወደቀምሐሬ እብ መናሰበት 20 ጁን አምዕል ሸዋህዳ እግል ሕፉዛም ዓኢላት ሸዋህዳ ሰዳይት ማል ገብአት። ዲብ እዳረት ደዋዬሕ ደጎግሎ ምዴርየት ሰንዓፌ ናይ መደርሲን ድራሰት ተዋብ ንህብ ተህየባ። ዴሽ እስራኤል እት ዮም 21 ወ22 ጁን ዲብ ቃዛ እብ ለወደዩ ህጁማት ሰብዓ አብርያእ ከም ትቀተለው ተሐበራ። ሕኩመት ኔጀር እብ ሸሪካት ፈረንሳ ገብእ ለጸንሐ ወራታት ተዕዲን ወታያን ዩራኒየም አብጠረት። ቻይና ወፈረንሳ ዲብ ብሑስ ፈዳእ ለትከድም ሳተላይት ለረፍዐት መርከብ ከም ነድአያ ተሐበራ። ሓይሳም ወሓይሳት ምተቅብለትና አክባር ዲብለ ተማም፣ ስለተሌ በራምጃትና መታብዐት በኪደት ዲብ ንተምኔ ንሳራሕ ምንኩም።